ຂະໜົມບໍ່ຫັ້ນກະ ອີຫຍັງ? ແມ່ນຫຍັງແຫຼະ? ຂະໜົມ ອ້າຍໃຫ້ກິນຂະໜົມ. ບໍ່ ແຕ່ວ່າເປີດກ່ອນເດ້. ອ້າວ ພີ່ນ້ອງ ກາບທັກທາຍເນາະ ພີ່ນ້ອງເນາະ ກາບທັກທາຍສະບາຍດີ ສະບາຍດີ ແລະ ສະຫວັດດີເດີພໍ່ແມ່ພີ່ນ້ອງ ຍາມບັນຍາກາດຊ່ວງແລງໆເນາະ ພີ່ນ້ອງເນາະ ທັກທາຍສະບາຍດີກັນເບິດສູ່ຄູ່ສູ່ຄົນ ທັກທາຍສະບາຍດີກໍຢູ່ບ້ານສະກີເນາະ ພີ່ນ້ອງເນາະ ຢູ່ບ້ານສະກີ ຢູ່ໜ້າເຮືອນນ້ອງປັອບ ນ້ອງເປືອງເຮົານີ້ແຫຼະ ພີ່ນ້ອງເອີຍເນາະ. ພໍດີບ່າວລີມື້ນີ້ໄດ້ຮັບຂ່າວດີຈາກອ້າຍໃຈດີນະ ທ່ານໜຶ່ງ ເພິ່ນຝາກເງິນມາໃຫ້ທາງນ້ອງປັອບ ພີ່ນ້ອງເອີຍ 1,500 ບາດເນາະ ພີ່ນ້ອງເນາະ ຫຼືວ່າເປັນເງິນກີບກະ ທາງສາວຕ້າເພິ່ນໂອນມາໃຫ້ປະມານ 900,000 ໜ້ອຍໆ 900,000 ປາຍ ແຕ່ວ່າບ່າວລີຊິເອົາເງິນໃຫ້ນ້ອງເພິ່ນ ຊິຕື່ມໃຫ້ເປັນລ້ານເລີຍເນາະ ພີ່ນ້ອງເນາະ. ພໍດີອ້າຍເພິ່ນຝາກເງິນມາໃຫ້ວ່າ ເອົາເງິນໃຫ້ນ້ອງປັອບແດ່ເດີວ່າຊັ້ນ ເອົາໃຫ້ເພິ່ນ ແລ້ວແຕ່ເພິ່ນຊິໃຊ້ຊິຈ່າຍນະ ເປັນເງິນກີບກະຕີໄປລ້ານໜຶ່ງ ຫຼືວ່າ 1,500 ບາດ ເພື່ອເພິ່ນຫັກຄ່າທຳນຽມໄປຍັງເຫຼືອ 900,000 ປາຍ ພີ່ນ້ອງເອີຍເນາະ. ແລະ ເງິນ 1 ລ້ານນີ້ກະເປັນເງິນເຄິ່ງເດືອນຂອງນ້ອງປັອບ ເພາະວ່າເພິ່ນເຮັດງານນະ ເພິ່ນໄດ້ເດືອນລະ 3,000 ບາດ ເງິນ 1,500 ນີ້ມັນກໍໄດ້ຢູ່ເປັນເຄິ່ງເດືອນພຸ້ນໃດ໋ ນ້ອງເພິ່ນເຮັດງານ 15 ມື້ ຈັ່ງຊິໄດ້ເງິນ 1 ລ້ານກີບເນາະ ພີ່ນ້ອງເນາະ. ຄັນມື້ໃດຖືກມື້ໃດຢຸດກໍແມ່ນບໍ່ໄດ້ຊ້ຳ ວ່າຊັ້ນນະ. ມີແລ້ວ ບ່າວລີຊິເອົາເງິນໄປເຊີໄພນ້ອງເພິ່ນກ່ອນ ຄືຊິດີໃຈແຮງ ວ່າຊັ້ນດອກເນາະ ພີ່ນ້ອງເນາະ. ແລ້ວກໍບ່າວລີຢາກແຈ້ງພີ່ແຈ້ງນ້ອງໜ້ອຍໜຶ່ງ ພີ່ນ້ອງເອີຍ ເປັນ ມີແຕ່ເລື່ອງ ບ່າວລີຊ່ວງນີ້ກໍບໍ່ເຂົ້າໃຈຄືກັນວ່າມັນເກີດຫຍັງຂຶ້ນກັບຊີວິດບ່າວລີ ພີ່ນ້ອງເອີຍເນາະ. ພໍດີຊ່ອງບ່າວລີ ຊ່ອງຫຼັກເລີຍ ຊ່ອງບ່າວລີສາຍບຸນຖືກປິດການສ້າງລາຍໄດ້ລຽບຮ້ອຍ. ບ່າວລີໄປຖ່າຍຄລິບຍາຍທີ່ເພິ່ນ ອັນນ່າ ຂາຍຜັກກັບຫຼານ ຍ່າງມາຂາຍຜັກກັບຫຼານ ກໍບໍ່ຮູ້ວ່າມັນໄປຜິດກົດຂອງຢູທູບໝ່ອງໃດ ແລ້ວກະເພິ່ນວ່າເພິ່ນແຈ້ງມາວ່າຖືກປິດການສ້າງລາຍໄດ້. ບໍ່ຮູ້ວ່າຊິແກ້ໄດ້ມື້ໃດ ແນວໃດ ຈັ່ງໃດ ຫຼືວ່າແບບໃດ. ມີແຕ່ຕອນນີ້ບ່າວລີລົງເປັນຊ່ອງສຳລອງໄປກ່ອນເດີພີ່ນ້ອງເດີ. ເງິນທີ່ບ່າວລີສະສົມມາທັງເດືອນ ຊິສິ້ນເດືອນແຫຼະ ຫາຍໄປໃນພິບຕາເລີຍ ຫາຍໄປເບິດເລີຍ ໃນຊ່ອງຫຼັກບ່າວລີນະ ພີ່ນ້ອງເອີຍເນາະ. ເງິນສະສົມມາຕັ້ງແຕ່ຕົ້ນເດືອນ ເງິນເດືອນຢູທູບຫັ້ນແຫຼະ ບໍ່ຮູ້ວ່າຊິດຶງຄືນມາໄດ້ບໍ່ ຫຼືວ່າແນວໃດ ກໍຍັງບໍ່ຮູ້ຄືກັນ. ກຳລັງກິນເຂົ້າ ກຳລັງກິນເຂົ້າຊິແຊບ ປ້າ ແຕ່ກິນເຂົ້າເຮົາບໍ່ແຊບກິນນີ້ພີ່ນ້ອງເອີຍ ບໍ່ຮູ້ວ່າມັນຜິດຫຍັງມາກມາຍຫັ້ນນະ ທັງໆທີ່ເຮົາຖ່າຍກໍບໍ່ໄດ້ກ່ຽວກັບໂປ້ເປືອຍອີ່ຫຍັງເລີຍບໍ່ ກໍບໍ່ຮູ້ວ່າເປັນຫຍັງຄືກັນ ເມື່ອຍໆ. ເງິນໃນບັນຊີທີ່ບ່າວລີເຄີຍເວົ້າໄປໃນເດືອນກ່ອນໆ ເງິນທີ່ບັນຊີຖືກລະງັບກໍຍັງບໍ່ທັນໄດ້ເດ້ ໂຕນັ້ນກໍໄດ້ພີ່ນ້ອງ ເງິນໂຕ 50,000 ກວ່າບາດນະ ຍັງ. ແລ້ວບັດນີ້ບັນຊີຢູທູບມາຖືກປິດອີກ ຍັງເຫຼືອແຕ່ຊ່ອງທີ່ບ່າວລີຖ່າຍຢູ່ຕອນນີ້ ເຫຼືອຢູ່ຊ່ອງສຳລອງນີ້ ຊ່ອງບ່າວລີສະພານບຸນ Channel ເນາະ. ຖ້າຕອນນີ້ປິດອີກກໍແມ່ນຈົບ ໂອ້ ແບບວ່າເຮັດຫຍັງບໍ່ຖືກເລີຍ ບ່າວລີຕອນນີ້ແບບຕົກໃຈ ຈັກຊິເຮັດແນວໃດ ເມື່ອຍແຮງ. ກໍຢ່າລະພີ່ນ້ອງເອີຍ ອົດທົນ ເມື່ອຍອີ່ຫຼີ ຈາກລູກຈາກເມຍມາເປັນຊິ 10 ມື້ລະ ບ່າວລີມານີ້ກະມາຊ່ວຍເຫຼືອພີ່ນ້ອງ ແຕ່ວ່າຫັ້ນມັນກະມີເງິນເດືອນ ມີລາຍໄດ້ຂອງເຮົາ ເພື່ອໄວ້ເປັນລາຍໄດ້ຫັ້ນແຫຼະ ໄວ້ຈຸນເຈືອ ໄວ້ເຕີມນ້ຳເມືອກນ້ຳມັນ ໄວ້ເປັນເງິນເກັບເຮົາຫັ້ນແຫຼະພີ່ນ້ອງເອີຍ. ບັດນີ້ແຫຼະ ມັນແທບຈະບໍ່ມີກຳລັງໃຈເລີຍແລ້ວບັດນີ້ ແຕ່ວ່າຍັງໄດ້ຢູ່ ຊ່ອງສຳລອງບ່າວລີນີ້ຍັງໄດ້ຢູ່ ຍັງໃຊ້ໄດ້ປົກກະຕິ ບໍ່ມີບັນຫາຫຍັງເນາະພີ່ນ້ອງເນາະ. ໄປ ດຽວລົງໄປຫາເຊີໄພນ້ອງປັອບເພິ່ນນຳກັນ ຈັກຊິເຮັດເຊີໄພແນວໃດບາດນີ້ ເບິ່ງ ຫາແນວເຊີໄພເພິ່ນກ່ອນ ເພິ່ນຄືຊິດີໃຈແຮງ ເພາະວ່າເປັນເງິນກ້ອນແລກທີ່ເພິ່ນໄດ້ຮັບເນາະ. ໄປ ໃສ ຢູ່ໃສລະ? ທາງຫຍ້າບໍ່? ຄົນກຸ້ມໆຢູ່. ຄືດຸຄືໝັ່ນແທ້. ມາແຕ່ງານກໍບໍ່ໄດ້ພັກເລີຍບໍ? ສະບາຍດີ ເຮັດແນວເລີຢູ່? ໄປລົມນຳນ້າບ່າວວ່າຊິຂໍອັນນັ້ນບໍ? ຂ້ອຍບໍ່ຮູ້ ຕົ້ນໝາກອຶບໍ? ຂໍຕົ້ນໝາກອຶ ຂໍຕົ້ນໝາກອຶແນວໃດ? ຊິມາເຮັດຫຍັງ? ວ່າຊິແກງກັບໜໍ່ໄມ້. ກຳລັງຫາຢູ່. ມີໜໍ່ໄມ້ບໍ? ໂດຍ. ໃສໜໍ່ໄມ້? ໜໍ່ໄມ້ມາແຕ່ໃສ? ແມ່ເປັນຄົນມາ ບໍ່ເຫັນແມ່ມາໃຫ້ແກງໜໍ່ໄມ້. ບໍ? ຊິໄດ້ກິນແກງໜໍ່ໄມ້ນຳເຈົ້າເດ້ຊັ້ນມື້ນີ້. ກິນນຳບໍ? ຮະ? ກິນ ຄັນທັນ. ກຳລັງຊິໄປຂໍຍອດ. ສະບາຍດີໄດ້ເດີ. ໂດຍ ໂດຍ ໂດຍ. ເອົາ ພາ ຢ້ານຝົນຕົກມື້ອື່ນແຫຼະ ຢ້ານບໍ່ມີຄື ແນ່ນບໍ? ເພາະວ່າເມື່ອວານນີ້ຝົນຕົກ ໄປກັບແມ່ຈົນໄປຫຼົບເຮືອນນ້າບ່າວ ເພາະວ່າລົມ. ແມ່ນຢູ່ ແມ່ນຢູ່. ຝົນຕົກຕອນ 3 ໂມງນີ້ແຫຼະ. ເພາະວ່າລີຢູ່ຫ້ອງ ມັນກໍຕົກເບິດເລີຍທາງພີ້ກະເນາະ. ພີ້ກໍຕົກຍາວເບິດຄືກັນ. ແບບ ແຕ່ວ່າລົມຫຼາຍແຮງ. ລົມຫຼາຍແຮງ. ໂອເຄ ອັນນ່າ ເຈົ້າມາແຕ່ງານແຕ່ດົນແລ້ວບໍ່? ເລີກງານແຕ່ດົນແລ້ວບໍ່? ຫາກໍມາແລ້ວກໍຫາເພິ່ນນີ້ເລີຍ. ນີ້ໄມກ່ອນ. ຫາກໍມາຮອດຫວ່າງກີ້ນີ້ບໍ່? ໂດຍ. ບໍ່ໄດ້ພັກເລີຍ. ພັນຫຍ້າພັນຫຍັງແປນດີ. ດີແລ້ວ ດີແລ້ວ. ມັນຕ້ອງແບບນີ້ ເຮືອນຜູ້ສາວ ຜູ້ບ່າວຈັ່ງຢາກມາຫາແດ່. ແຕ່ເສຍດາຍບໍ່ມີຄົນມາ. ຮະ? ອ້າຍນີ້ເດ້ມາຢູ່ ບໍ່ແມ່ນຜູ້ບ່າວກໍມາໄດ້ຢູ່ລະຫວາ ເຫັນວ່າກະ ເຮືອນຜູ້ແສດຜູ້ສາວມັນຕ້ອງແປນສະອາດສະອ້ານແບບນີ້ ຖືກຕ້ອງແລ້ວ. ພົກບໍ່ມີໃຜຢາກມາເລີຍເວີຍ. ເປັນຈັ່ງໃດ ລູກຄ້າຫຼາຍບໍ່ມື້ນີ້? ຫຼາຍ. ຫຼາຍເນາະ. ໂດຍ ຫຼາຍຢູ່ຕອນທ່ຽງ. ຕອນເຊົ້າກໍບໍ່ຄ່ອຍມີຫຼາຍປານໃດ ແຕ່ວ່າພໍດີແລ້ວ ພໍດີພວກເຮົາໄດ້ກວາດເຮືອນກວາດຊານ ແບບເຮົາປະມານ 2-3 ມື້ບໍ່ໄດ້ໄປ ກະອາດຊິແບບຂີ້ຝຸ່ນຫຼາຍແດ່. ອໍ ເຈົ້າໄປກວາດເຮືອນ. ໂດຍ. ໄປກວາດຮ້ານຫັ້ນບໍ່? ໂດຍ ກວາດໜ້າຮ້ານ ແລ້ວກະເຊັດເຄື່ອງຕ່າງໆ ແບບມີຂີ້ຝຸ່ນນຳເດ້ ແລ້ວກະລ້າງຖ້ວຍລ້າງຈານ. ໂອເຄ ໂອເຄ ໂອເຄ. ໄປລ້າງຖ້ວຍລ້າງຈານ. ໂດຍ. ໄປເຮັດຫຼາຍຢ່າງ ເພາະວ່ານ້ອງເພິ່ນຢຸດເດ້. ມີແຕ່ເຈົ້າເຮັດຕິ? ຫຶ? ໄປຢູ່ພຸ້ນກໍເຈົ້າເຮັດຕິ? ເຈົ້າເປັນຄົນເຮັດບໍ່? ໂດຍ. ປັດກວາດອີ່ຫຍັງກະ ເຮັດເບິດ. ເຮັດທຸກຢ່າງ. ໂດຍ. ໂອ້ ຄວາມໝາຍວ່າເຮັດຫຍັງໄດ້ກໍຊ່ອຍເພິ່ນ ຊ່ອຍເພິ່ນເຮັດນະ. ໂດຍ ເພາະວ່າຢູ່ຫັ້ນມີແຕ່ຂ້ອຍເປັນຜູ້ຍິງເດ້ ກໍມີເອື້ອຍເປັນຫົວໜ້າ ເພິ່ນກໍບໍ່ຢາກເຮັດດອກ ວຽກເຮືອນວຽກຊານກໍຕ້ອງເຮັດຜູ້ດຽວ ຢູ່ຫັ້ນ. ໂອເຄ ກໍຍັງບໍ່ທັນມີໃຜມາເລີຍເນາະ. ຍັງ. ມື້ນີ້ເນາະ. ໂດຍ. ເພາະວ່ານ້ອງໄປເຮັດງານແຕ່ເຊົ້າ. ໂດຍ. ມີແຕ່ບ່າວລີກຳລັງເຂົ້າມາ. ເອົາ ຜ້າກ່ອນ ຜ້າພື້ນກ່ອນ. ຮູ້ຈັກແນວເຮັດແນວວ່າເຈົ້າກະເນາະ. ຊິແກງໜໍ່ໄມ້ຕິ? ໂດຍ. ແຊບຢູ່ບໍ່ເດ້ນ້ອງປອບ ແກງໜໍ່ໄມ້ນີ້? ບໍ່ຮູ້ຄືກັນ. ກິນໄດ້ຢູ່. ກິນໄດ້ຢູ່. ໂດຍ. ເອີຍ ເຮີ້ຍ ສ່ຽວເຈົ້າຢູ່ບໍ່ມື້ນີ້? ສ່ຽວເຈົ້າ ຢູ່ ເພາະວ່າເອົາຫຼານເພິ່ນ. ເພິ່ນເອົາຫຼານເພິ່ນ. ໂດຍ. ຫາກໍຂຶ້ນມາ ບ່າວລີກໍຕື່ນສວຍແດ່ ມື້ນີ້ກໍໄດ້ຫາກໍເລາະຂຶ້ນມາແຕ່ເຊໂປນພຸ້ນ. ອ້າຍນະ ຄຸ້ນໆຢູ່ຕອນໄປຊື້ເຂົ້າກ່ອງ ຄືວ່າເຫັນອ້າຍຢູ່ຮ້ານເຂົ້າປຽກ ບໍ່ແມ່ນບໍ່? ບໍ່. ບໍ່ແມ່ນເນາະ. ຄຸ້ນໆ ເຈົ້າຊື້ຕອນຈັກໂມງ? ປະມານ 12 ໂມງ. ບໍ່ ບໍ່. ປະມານ 4 1 ຢູ່ບ້ານດົງນີ້. ໂດຍ. ມື້ນີ້? ໂດຍ. 12 ໂມງ ອ້າຍຍັງບໍ່ທັນຕື່ນຄັບ. ໂດຍ ແຕ່ວ່າບໍ່ກ້າແນມນຳແດ່ ເພາະວ່າຄົນຫຼາຍ. ບໍ່ກ້າແນມ. ໂດຍ. ແບບເຫັນແບບແວບໄປ ທີມງານບໍ່ຈັກ ເຈົ້າວ່າທີມງານບໍ່ຈັກ ຫຼາຍຄົນ. ບໍ່ຮູ້ຄືກັນ. ຢູ່ຮ້ານເຂົ້າປຽກ. ໂດຍ. ຮ້ານເອື້ອຍອາລົມດີຫັ້ນ ອ້າຍມັກເອີ້ນລາວ. ເອື້ອຍອາລົມດີເປັນຮ້ານເທິງນີ້ບໍ່ ຫຼືວ່າຮ້ານແຖວຕະຫຼາດເລີຍ? ຮ້ານເທິງ. ຮ້ານເທິງນີ້ເນາະ ແຖວ ບໍ່ແມ່ນ. ຮ້ານລົງໄປແລ້ວມັນຢູ່ຂວາມືແມ? ໂດຍ ຮ້ານຢູ່ເທິງນີ້ກໍຢູ່ຂວາມືຄືກັນ ແຕ່ວ່າຫາກໍເປີດ. ບໍ່ແມ່ນໂຕນະ. ບໍ່ແມ່ນເນາະ. ຮ້ານເກົ່າຫັ້ນນະ. ໂດຍ. ບໍ່ແມ່ນ ອ້າຍບໍ່ຄ່ອຍໄດ້ໄປກິນຢູ່. ໂດຍ. ແຕ່ກີ້ຫັ້ນທາງແວ່ໄປເມືອງນອງ ເປັນຮ້ານເຂົາເຈົ້າ ດຽວນີ້ເຂົາຍ້າຍມາເປີດບ່ອນທາງແວ່ໂຮງຮຽນ. ຄິດວ່າເປັນອ້າຍ. ຮະ? ຄິດວ່າເປັນອ້າຍ. ບໍ່ແມ່ນ. ໂດຍ. ອ້າຍຍັງບໍ່ທັນຕື່ນ. ຫາກະຕື່ນບໍ່? ຫາກະຕື່ນ. ໂດຍ ແລ້ວກໍມານີ້ເລີຍ. ເອີ. ໂດຍ. ບໍ່ ເລາະມາແຕ່ພຸ້ນ ມາແຕ່ເຊໂປນ ເຂົ້າບ້ານຫ້ວຍຫອກ ຫ້ວຍເຮກນຳ. ໂດຍ. ຈັກບໍ່ບ້ານຫ້ວຍຫອກ? ບໍ່ຮູ້. ບໍ່ຮູ້ແລ້ວກໍແລ້ວໄປ. ໄກບໍ່? ກໍໄກເຕີບຢູ່. ໂດຍ. ບ້ານເມືອງແສນ ຈັກບໍ່ບ້ານເມືອງແສນ? ຮູ້ຢູ່. ທາງແວ່ຢູ່ຫັ້ນແຫຼະ ແຖວນັ້ນແຫຼະ. ໂດຍ. ໝາກມ່ວງນີ້ເອົາໄດ້ບໍ່? ໝາກມ່ວງໃຜ? ບໍ່ໄດ້. ໝາກມ່ວງໃຜ? ຢ້ານເຂົາເຈົ້າຫາຍ. ບໍ່ແມ່ນ ເອີ ບໍ່ແມ່ນໝາກມ່ວງຊຸມເຈົ້າບໍ່? ໂດຍ ບໍ່ແມ່ນ. ແບບຢ້ານເຂົາເຈົ້າຫາຍນີ້ ເຂົາເຈົ້າຢູ່ເຮືອນກະຄືຊິເອົາໄດ້ຢູ່ ແບບຕ້ອງຂໍນຳເພິ່ນກ່ອນ. ອັນນີ້ເພິ່ນບໍ່ຢູ່ ບໍ່ກ້າເອົາ. ເພິ່ນຊິຫາຍຫຼືບໍ່ ອັນນີ້ກໍຍັງບໍ່ຮູ້ ແບບຄັນເຮົາເອົາ ລັກເອົາໂລດເປັນຫຍັງ? ຢ້ານເພິ່ນເຫັນແລ້ວເພິ່ນຊິວ່າເອົາ. ກໍແມ່ນຢູ່ ອ້າຍເຫັນຢູ່. ເອີ ເວ ຕອນເຮົາເມືອກະ ຄັນຢາກກິນກະຂໍໄດ້ຢູ່. ບໍ່? ໂດຍ ລາວກໍຊິໃຫ້ຢູ່. ແຕ່ນີ້ເພິ່ນບໍ່ຢູ່ເດ້ ມັນບໍ່ຄືເນາະ. ບໍ່ຄືລະ. ໂດຍ. ກຳລັງຊິຂຶ້ນໄປຈຸແກງບໍ່ບັດນີ້? ໂດຍ ທາງແມ່ບອກວ່າມີເບົາຕູນມາຫາມື້ນີ້ວ່າຕອນທ່ຽງໆ ເບົາຕູນບອກວ່າຊິຊື້ອີ່ຫຍັງວະ ຊື້ ລືມແລ້ວ ຊື້ເຣຍ ເຂົາເອີ້ນວ່າແນວໃດ? ເອີ້ນວ່າຫຍັງລະ? ພາສາລາວເທິງເອີ້ນວ່າເຕຣຍ. ເຕຣຍ. ໂດຍ. ມັນຫຍັງຄືເຕຣຍ? ຄືຫຍັງວະ? ຫຍັງ ເຫັດ ເຫັດເຂັມ. ຫືມ? ເຫັດ ບໍ່ແມ່ນເຫັດເຂັມກໍບໍ່ຮູ້ຄືກັນ ຈັກເຫັດຫຍັງ. ທາງແມ່ບອກວ່າເບົາຕູນວ່າຊິຊື້ ຈັກເພິ່ນຊິຈຳໄດ້ຢູ່ບໍ່ ວ່າຊິຊື້ຫຼືບໍ່ກໍຍັງບໍ່ຮູ້. ເອົາມາໃສ່ແກງໜໍ່ໄມ້ຊີ້ບໍ່? ໂດຍ. ເອີ ເຕຣຍ. ເອີ ແນວນັ້ນບໍ່? ໂດຍ. ຊະ ຊຶຊະ ຊຶຊະ ຮຶຮະ ຮຶຮະ. ໄດ້ຢູ່. ແຕ່ມື້ນີ້ໄປເຮັດວຽກຊ້າແດ່ໜ້ອຍໜຶ່ງ ຢ້ານຫົວໜ້າຮ້າຍນຳ. ແຕ່ເພິ່ນກໍບໍ່ຮ້າຍຢູ່. ເປັນຫຍັງຄືໄປຊ້າແທ້? ເພາະວ່າຝົນຕົກ. ເອີ ເພິ່ນກໍຊິຈັກຢູ່ຕິ ຟ້າຝົນເນາະ. ຝົນຕົກຝົນບໍ່ຕົກກໍໄດ້ ກໍບໍ່ຮູ້ນຳເພິ່ນແຫຼະ. ຝົນຕົກກໍຕ້ອງແຂ່ງ ນ້ຳແກ່ງກໍຕ້ອງລອຍແຫຼະເພິ່ນວ່າ. ແຕ່ວ່າເຜື່ອໃຈກ່ອນ ເຜື່ອຫົວໜ້າຊິຮ້າຍ. ກິນ ກິນ. ບໍ່ຢ້ານຕິ? ກິນ ກິນວ່າຊັ້ນ. ຢ້ານຫຍັງຫັ້ນນະ? ຢ້ານອັນນີ້ ເຈົ້າບໍ່ໄດ້ເງີດໃສ່ອ້າຍ. ບໍ່ຄືກັບເມື່ອວານນີ້ເນາະ. ກໍບໍ່ຢ້ານປານໃດ. ບໍ່. ປະ ໂອເຄ ຂຶ້ນໄປຈຸໄປເທິງພຸ້ນປະ. ຍັງໜ້ອຍດຽວພາ. ຍັງໜ້ອຍດຽວບໍ່? ໂດຍ. ພາກ່ອນຊະ ພາກ່ອນ ມີຍັງໜ້ອຍໜຶ່ງອີກເດ້. ນ້ອງຂ້ອຍຜ່າແລ້ວ ແຕ່ວ່າຂ້ອຍເຮັດໜ້ອຍດຽວ ກໍເລີຍຜ່າຕໍ່ ຢ້ານຝົນຕົກມື້ອື່ນລະບໍ່ມີ ຟືນຊິດັງໄຟ. ໄປ ຂຶ້ນໄປແກງ ຈັກໜ່ອຍທີມງານມາຫຼາຍຄົນ. ໂດຍ. ຄັນບໍ່ທັນກະ ຄັນວ່າໄດ້ມາກະຕອນຄ່ຳໆພຸ້ນແຫຼະ ຊິມາກິນນຳ. ເພື່ອເຈົ້າແກງສຸກມັນກໍບໍ່ງ່າຍແມ່ນບໍ່? ໂດຍ. ແກງໜໍ່ໄມ້ນີ້. ໂດຍ. ຊິມາສົດນຳ ເຈົ້າວ່າ ໂອ້ ແຊບໄດ໋. ແຊບແລ້ວນ້ອງປອບແກງນີ້. ເພິ່ນເຊີຍຊິມສີມືຈັກເທື່ອ. ຢ້ານຊິມແລ້ວຊິແລ່ນໜີ. ບໍ່? ໂດຍ ເພາະວ່າມັນເຜັດ. ຕິ ເພາະວ່າມັນເຜັດ. ແລ່ນຫານ້ຳກິນ. ໄປ ຮຶບ ແໜ້ນແລ້ວເນາະ. ອຶບ ຮຶບ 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 ເລີ່ມມືດແລ້ວພີ່ນ້ອງ. ຈິງໆ ມັນກໍບໍ່ທັນມືດປານໃດ ມັນມືດຝົນ. ຟ້າເຮັດຄຶ້ມໆ ຟ້າເຮັດຄຶ້ມໆ. ໂດຍ ເວົ້າແນວໃດພາສາເຈົ້າຢູ່ບ້ານເຈົ້ານີ້? ຟ້າເຮັດຄຶ້ມໆ ນີ້ເວົ້າແນວໃດ? ບອກວ່າກະນຳນຳ ກະນຳນຳ. ໂດຍ ໄດ້ຢູ່ຕິ? ກະນຳນຳ. ໂດຍ ກະນຳ ກະນຳ ກະນຳ. ຖືວ່າຄຳນີ້ງ່າຍຢູ່ເນາະ. ເຮັດກ່ອນ ຈຸໄຟກ່ອນ. ຊີວິດຂອງສາວປັອບເຮົາຢູ່ບ້ານເພິ່ນ ພີ່ນ້ອງເອີຍ. ເພິ່ນກະ ການໃຊ້ຊີວິດເພິ່ນກະຊິປະມານນີ້ແຫຼະ ຈຸໄຟ ໜຶ້ງເຂົ້າ ແກງໜໍ່ໄມ້ ຕຳບັກຫຸ່ງບໍ ໂດຍ ແກງປູແກງປາ ບໍ່ມີຫຍັງກະເຮັດກິນນະ. ໂດຍ ໃຜຢາກໄດ້ມາ ໃຜຢາກໄດ້ມາເປັນລູກໃພ້ກະຕິດຕໍ່ມາເດີ ພີ່ນ້ອງເດີ ຢູ່ ແມ່ນລະວະ? ໂດຍ ຊິບໍ່ເຮັດໃຫ້ໄຟໄໝ້ ໄໝ້ໝໍ້ບໍ? ຢາກໄດ້ເຮັດ ເມືອເຮັດເປັນລູກໃພ້ກະຕິດຕໍ່ມາ ເມືອລ້ຽງປູ່ລ້ຽງຍ່າ. ແຕ່ກໍລະວັງໜ້ອຍໜຶ່ງ ໄຟຊິໄໝ້ໝໍ້ກ່ອນບໍ່ຈັກ. ດີບໍ່ດີກໍໄໝ້ເຮືອນນຳ. ອັນ ເຄີຍດຳນາບໍ່ນ້ອງ? ເຄີຍຢູ່ເທື່ອໜຶ່ງ ຕອນຍັງປະມານອາຍຸ 17 ປະມານນັ້ນ. ບໍ່ ດົນແລ້ວ. ໂດຍ ໄປດຳຢູ່ໃສ? ຢູ່ບ້ານສະມູນ ເຂົາຈ້າງໄປ. ເປັນລູກຂອງແມ່ເຖົ້າຜູ້ໜຶ່ງໄງ ແມ່ເຖົ້າຜູ້ເປັນເຈົ້າຂອງດິນໄງ. ເພິ່ນຈ້າງໄປ. ໂດຍ ກໍເລີຍໄດ້ໄປດຳບັດນີ້. ໂດຍ ກໍເລີຍໄດ້ໄປດຳນານຳເພິ່ນ ນຳລູກເພິ່ນ. ອັນນີ້ແນວອອຍໄຟອັນນີ້. ໂດຍ ກາເຟອ້າຍໃຫ້ມື້ວານນີ້. ແມ່ນບໍ່? ໂດຍ ດີແທ້ ເອົາລົງມາ ກາເຟເປົ່າເຄ້ກເພິ່ນ. ໂດຍ ຄິດເລື່ອງເປົ່າເຄ້ກກໍຍັງດີໃຈຢູ່. ບໍ່? ໂດຍ ສິ່ງນີ້ເຈົ້າຈະຈົດຈຳໄປຕະຫຼອດ. ເຈົ້າຈະບໍ່ມີວັນລືມ. ໂດຍ ແລ້ວກໍບັນທຶກຄລິບໂຕນັ້ນນຳ. ຄລິບທີ່ອ້າຍລົງຫັ້ນບໍ່? ໂດຍ ບັນທຶກໄວ້ ເຫັນ ໄດ້ເບິ່ງແລ້ວຕິ? ເບິ່ງແລ້ວ ເບິ່ງແລ້ວ. ໂດຍ ໂອເຄ ໂອເຄ. ເບິ່ງແລ້ວຮູ້ສຶກແນວໃດ ເຫັນຕົວເອງອັນນັ້ນແຫຼະ? ດີໃຈ. ດີໃຈບໍ່? ໂດຍ ເບິ່ງເທື່ອໃດກໍດີໃຈ ເພາະວ່າໃນຊີວິດນີ້ໄດ້ເປົ່າເຄ້ກແລ້ວ. ດີໃຈສຸດແລ້ວ. ເພື່ອຊິໄດ້ກິນ ໂອ້ ດົນເຕີບ ດົນເຕີບຢູ່ ອ້າຍເບິ່ງຊົງແລ້ວ. ໂດຍ ໄດ້ແລ້ວ ໄດ້ແລ້ວ. ໂດຍ ເລີ່ມຊິຕິດແລ້ວ ກວາດເຮືອນກ່ອນແປັບໜຶ່ງ. ກວາດເຮືອນບັດນີ້. ໂດຍ ອ່ະ ກວາດ ກວາດ ກວາດໄປ. ໂອ້ຍ ໃຈກໍຢາກລອຍໆໜ້ອຍໜຶ່ງ ບໍລີກະ. ອ້າຍເປັນຫຍັງ? ຊ່ອງອ້າຍມີບັນຫາ ຊ່ອງ YouTube ອ້າຍມີບັນຫາ. ໂດຍ ບັນຫາໃຫຍ່ເຕີບຢູ່. ກໍເລີຍໃຈບໍ່ຄ່ອຍຢູ່ກັບເນື້ອກັບໂຕປານໃດ. ໂດຍ ເມື່ອຍຈິງໆ. ນັ່ງລົງກ່ອນ ນັ່ງລົງກ່ອນ. ເມື່ອຍບໍ່ມື້ນີ້ ທຳມະດາບໍ່? ກໍພໍໄດ້ຢູ່. ພໍໄດ້ຢູ່. ໂດຍ. ພໍໄປພໍມາຢູ່ເນາະ. ໂດຍ ເພາະວ່າໃສ່ສະໂລມແລ້ວເດ້ ພໍມີແຮງແດ່ໜ້ອຍໜຶ່ງ. ໃສ່ສະໂລມ. ໂດຍ. ຮູ້ສຶກວ່າບໍ່ຄ່ອຍເມື່ອຍປານໃດດອກ. ດີອີ່ຫຼີເນາະ ອາດຈະໄປໃຊ້ແຕ່ດົນລະ ສະໂລມກໍໄດ້. ໂອເຄ ລູກຄ້າກໍຫຼາຍມື້ນີ້ເນາະ. ໂດຍ ຕອນທ່ຽງຕອນບ່າຍ. ທັງທ່ຽງທັງບ່າຍເລີຍ. ໂດຍ. ຈັກໂມງຮອດຮ້ານມື້ນີ້ນ້ອງ? ມື້ນີ້ບໍ 7 ໂມງກາຍ 30 ນາທີ. ໂອ້ 7 ໂມງກາຍ. ໂດຍ ເພາະວ່າຝົນຕົກຍັງບໍ່ທັນເຊົາເດ້ ຢາກໄປແດ່ບໍ່ຢາກໄປນຳແດ່ ແບບຖ້າໃຫ້ຝົນເຊົາກ່ອນ ເພາະວ່າຢ້ານເປັນໄຂ້ອີກ. ໂອເຄ ພີ່ນ້ອງເອີຍ ກະໂອເຄຢູ່ເນາະ ມື້ນີ້ກະປົກກະຕິດີ. ໂດຍ. ຖືເງິນໄປເຮັດວຽກຢູ່ບໍ່ ແຕ່ລະມື້ ຖືຕິດໂຕໄປຢູ່ບໍ່? ບາງມື້ຫັ້ນແບບມີເງິນກະແບບ ຖ້າແບບມີແບບເປົ້າໝາຍວ່າຊິຊື້ ຄືວ່າຊື້ສະບູບໍ ຢາສີຟັນບໍ ກະຊິຖືຢູ່ ແມ່ກະໃຫ້ຢູ່ ແບບແມ່ກະເຫັນວ່າໝົດ ກະຊິໃຫ້ຢູ່ ຄັນແບບບໍ່ມີແບບຈຳເປັນແບບນັ້ນກະຖືວ່າບໍ່ໄດ້ຖື. ເຈົ້າບໍ່ໄດ້ຢາກຊື້ນ້ຳເຢັນນ້ຳຫຍັງກິນບໍ່ ຂະນະທຳງານ? ບໍ່ໄດ້ກິນຫຍັງເລີຍ. ບາງມື້ກະປະມານອາທິດໜຶ່ງກະຄືຊິໄດ້ຢູ່ເທື່ອໜຶ່ງ ຫົວໜ້າຊິລ້ຽງນຳຢູ່ ແຕ່ບາງທິດກະບໍ່ໄດ້ລ້ຽງ ແຕ່ກະບໍ່ເປັນຫຍັງ ບໍ່ຄ່ອຍຢາກກິນຫຼາຍປານໃດ. ຂະໜົມຫວານຊິມັກກິນຢູ່ເນາະ ໄດ້ຢູ່ບໍ່? ໄດ້. ເອົາລອງຊິມເບິ່ງດູ ເບິ່ງຢູ່. ຂອບໃຈກ່ອນ. ຂອບໃຈ ຂອບໃຈ. ໂດຍ. ຂອບໃຈຊ່ຳນັ້ນກໍໄດ້ແລ້ວ ຂອບໃຈກໍ ໄດ້ແລ້ວບໍ່? ຂອບໃຈເດີ ອ່ະ. ຂອບໃຈເດີ. ອ່ະ ຂໍໃຫ້ ບ່າວລີກໍໄດ້ ບ່າວລີໄປໃສມາໃສກໍຂໍໃຫ້ປອດໄພເດີ ຂໍໃຫ້ສຸຂະພາບແຂງແຮງ ສາທຸ. ໂອເຄ ອ່ະ ກິນເບິ່ງ ຈົກເບິ່ງດູ ມີຂະໜົມຫຍັງແດ່ ແຕ່ວ່າແຊບໄປຈ້ະ. ໂຕນີ້ແມ່ນອີ່ຫຍັງ? ຂະໜົມນຳຕິ. ຂະໜົມບໍ່ຫັ້ນກະ? ອີ່ຫຍັງ? ເປັນຫຍັງແຫຼະ? ຂະໜົມ ອ້າຍໃຫ້ກິນຂະໜົມ. ບໍ່ ແຕ່ວ່າເປີດກ່ອນເດ້. ເຈ້ຍໂຮງໝໍບໍ່? ເດ້ ໂຮງໝໍນີ້ ນີ້ສັນຍະລັກໂຮງໝໍ ເບິ່ງດູ. ແມ່ນ. ໂຮງໝໍລາວຫວາ ແມ່ນລາວຫວາ? ໂດຍ ທາງໂຮງໝໍ. ແລ້ວເຈົ້າປິດປາກຫຍັງ? ເຈົ້າຕົກໃຈຫຍັງ? ຕົກໃຈເຫັນເງິນ. ມີເງິນບໍ່? ໂດຍ. ມີເງິນນຳໃດ. ໂອ້ຍ ເທົ່າໃດ? ນັບເບິ່ງກ່ອນ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ ລ້ານໜຶ່ງ. ລ້ານໜຶ່ງ. ໂດຍ. ຊິເຮັດຈັ່ງໃດບັດນີ້? ເງິນຄືຢູ່ຫັ້ນ. ກະບໍ່ຮູ້ຄືກັນ ເງິນອ້າຍບໍ່? ເຮັດໄດ້ແລ້ວບັດນີ້ ຄືນໃຫ້ອ້າຍກ່ອນ. ຄືນໃຫ້ອ້າຍກ່ອນ. ໂດຍ. ຄັນອ້າຍໃຫ້ເອົາບໍ່? ກະຢາກເອົາຢູ່ ແຕ່ຖ້າເປັນເງິນອ້າຍກະບໍ່ຕ້ອງເອົາກະໄດ້ ເພາະອ້າຍກະມີວຽກຈຳເປັນນຳແດ່. ຄືຮູ້ວ່າອ້າຍມີວຽກຈຳເປັນ ເປັນຫຍັງ? ກະແຕ່ລະຄອບຄົວກະຕ້ອງມີເລື່ອງໃດເລື່ອງໜຶ່ງມີວຽກຈຳເປັນ ໂດຍສະເພາະເງິນນີ້ຈຳເປັນໝົດທຸກຄົນເນາະ. ກະເຮັດໄດ້ແລ້ວບັດນີ້ ຄືນໃຫ້ອ້າຍ ຄືນໃຫ້ຂ້ອຍ. ໂດຍ. ເອົາມາ ຄືນມາ. ໂອເຄ ເອົາ ກິນຂະໜົມກ່ອນ. ບໍ່ເອົາເນາະ? ໃຊ່ ບໍ່ເອົາ. ແຕ່ຄັນອ້າຍໃຫ້ເອົາ? ຕ້ອງຢາກເອົາ. ຊິເອົາເທົ່າໃດຄັນໃຫ້? ອ້າຍໃຫ້ເທົ່າໃດກະເອົາເທົ່ານັ້ນ. ຄັນໃຫ້ເບິດເດ້? ກະຢາກເອົາໝົດຢູ່. ເອົາ ກິນຂະໜົມກ່ອນ ກິນຂະໜົມໃຫ້ແຊບໃຫ້ນົວກ່ອນ. ໂດຍ. ໂອ້ຍເນາະ ເມື່ອຍນຳເຈົ້າເດ້. ເໝືອນເງິນເດືອນເຄິ່ງເດືອນເຈົ້າເລີຍເດ້ນີ້ເນາະ. ໂດຍ. ເຄິ່ງເດືອນກໍບໍ່ໄດ້ຊ້ຳ ເພາະວ່າເຈົ້າຢຸດເດ້. ເຈົ້າຊິບໍ່ໄດ້ຮອດລ້ານໜຶ່ງຊ້ຳ ໃຫ້ເບິ່ງນີ້. ໂອ້ຍ ຄືຕາດີແທ້. ໃຫ້ກິນຂະໜົມບັດຊອງເປັນກະດາດພຸ້ນ. ກໍເຫັນມີຊອງຊອງໜຶ່ງແບບ ມັນເປັນແບບນີ້ເດ້ ມັນໂຜມາ. ບໍ່ແມ່ນເຫັນແທ້ ຫິ້ວມາບໍ່ຈັກ ບໍ່ໄດ້ເຫັນບໍ່? ຍັງບໍ່ເຫັນເທື່ອ. ຫາກະວາງຂະໜົມແບບນີ້ລະ. ເບິ່ງບັດນີ້ ມີຊອງນຳ. ໂອ້ ເຈົ້ານີ້ ຕ່າງຄົນກໍຕ່າງມີຄວາມຈຳເປັນ ເພິ່ນວ່າ. ເຈົ້າກໍຊ່າງເວົ້າຊ່າງວ່າເນາະ. ຂ້ອຍເຕີມນ້ຳມັນເຊົ່າຫ້ອງຫັ້ນແຫຼະ ຂ້ອຍມາພີ້ກະ ໂດຍ ເບິດເງິນເທົ່າໃດລ້ານນະ ຂ້ອຍເຊົ່າຫ້ອງ ຄືນລະ 180,000. ແພງເລີຍ. ກໍແພງ. ອັນບໍ່ໄດ້ເຊົ່າແບບເປັນຫຼັງເຮືອນຄົນແບບນີ້ ແບບຂ້ອຍບໍ່ຮູ້ບໍ່? ທີມງານເພິ່ນຢູ່ ແຕ່ເພິ່ນຢູ່ຫຼາຍຄົນ. ອ້າຍຢູ່ຜູ້ດຽວ. ໂດຍ. ຢູ່ເຊໂປນພຸ້ນ ແລ້ວກະມັນບໍ່ໄດ້ຢູ່ປະຈຳນະ. ໂດຍ. ກໍບໍ່ໄດ້ເຊົ່າ. ຄັນວ່າເຊົ່າຫ້ອງເປັນບ້ານໄວ້ຄືເຈົ້ານີ້ກໍໂອເຄຢູ່ ມັນຖືກເນາະ. ໂດຍ. ມັນຖືກ ມັນບໍ່ແພງ. ບໍ່ລີເຊົ່າຄືນລະ 180,000 ມາຊິ 10 ຄືນແລ້ວນີ້. ມັນຄືແພງເນາະ. ແພງ ແຕ່ກີ້ 150,000 ໜຶ່ງ. ອ້າຍນອນຫ້ອງພັດລົມເດ້ ກັນຫ້ອງແອແຮງແພງກວ່າຫັ້ນ. ຫ້ອງແອຄືວ່າ 200,000 ບໍ່ ທຳມະດານີ້ກໍໄດ້. ບໍ່ຮູ້ຊິວ່າແນວໃດ. ເອົາເບິ່ງເງິນ. ຄັນເຈົ້າໄປເຫັນມັນຕົກຢູ່ກັບຂະໜົມແບບນີ້ ເຈົ້າຊິເຮັດແນວໃດ? ເຄີຍເຫັນຢູ່ເດ້. ເຄີຍເກັບຢູ່. ມີຄົນຈີນບໍ່? ໂດຍ. ເຂົາບໍ່ຮູ້. ໂດຍ. ເຂົາຊື້ສີທາເຮືອນນີ້ຕຸກໜຶ່ງ. ໂດຍ. ໃຫ້ 5 ລ້ານ. ໄອ້ຍະ ໃຫ້ຫຼາຍປານນັ້ນ. ຜູ້ດຽວ. ໃຫ້ເກີນມາ. ເຮັດໄດ້ໃດບັດ ເຈົ້າເຮັດໄດ້ໃດບັດນີ້? ຂ້ອຍເອົາໂທລະສັບກະບອກເພິ່ນແບບນີ້ແບບນີ້. ເພິ່ນກະໃຫ້ເງິນຄືເກົ່າ ແບບ 400,000 ເດ້. ແບບຂ້ອຍກະບໍ່ຮູ້ເວົ້າພາສາເພິ່ນ ເພິ່ນກະບໍ່ຮູ້ເວົ້າພາສາຂ້ອຍ. ຂ້ອຍບອກແບບຂ້ອຍເອົາມືບອກວ່າສ່ຳນີ້ ແລ້ວເພິ່ນຖອດເງິນມາ 500,000 ບໍ່? ບໍ່ແມ່ນ ສ່ຳນີ້ ຂ້ອຍບອກເພິ່ນ 400,000. ເພິ່ນຖອດມາເອົາ 5 ລ້ານ. ໂອເຄ. ເອົາ 4 ລ້ານ. 4 ລ້ານໃຫ້ເລີຍ. ໃຫ້. ຂ້ອຍບອກວ່າບໍ່ແມ່ນ ບໍ່ແມ່ນ ແລ້ວຂ້ອຍກະເອົາເງິນຈາກເພິ່ນ ແລ້ວກະເອົາແຕ່ພຽງ 400,000 ແລ້ວກະໃຫ້ເພິ່ນ. ໂອ້. ເພິ່ນກະບໍ່ຮູ້ຫຍັງ ເກົາຫົວແລ້ວກະຍິ້ມເມືອ. ແຕ່ເລື່ອງຕົກເງິນແບບນີ້ບໍ່ຄ່ອຍມີ. ບໍ່ຄ່ອຍມີ. ໂດຍ. ຕອນນ້ອຍໆຫັ້ນເຄີຍຢູ່ 10,000 20,000 ແຕ່ບໍ່ໄດ້ເອົາໄປຄືນດອກ ໄປກິນຂະໜົມ. ໂອເຄ ໂອເຄ ຖືວ່າມັນບໍ່ຄ່ອຍມີໃຜເຮັດເງິນເຮ່ຍດອກບັດນີ້. ເອົາ ໃຫ້ເຈົ້າຊະ ເອົາ. ໃຫ້ຂ້ອຍບໍ່? ເອົາບໍ່? ບໍ່ເຄີຍມີໃຜໃຫ້ເງິນຫຼາຍປານນີ້ເລີຍເດ້. ຢ່າລະ ເອົາໃຫ້ ເຈົ້າຊິໄປຊື້ ມີແນວຢາກຊື້ຢາກໄດ້ຢູ່ບໍ່ລະ? ເອົາໃຫ້. ກໍບໍ່ມີ. ບໍ່ມີ. ເດີ. ບໍ່ມີກໍເອົາ ບໍ່ເອົາບໍ່ຊະ? ຢາກເອົາຢູ່. ເອົາ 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 ເອົາໃຫ້. ຂອບໃຈກ່ອນ ເງິນຂອງອ້າຍແມ່ນບໍ່? ຈັບກ່ອນ. ໂອເຄ ເອົາໃຫ້ ອ້າຍເອົາໃຫ້ກ່ອນ. ດີໃຈບໍ່? ດີໃຈ. ບໍ່ເຄີຍ ດີໃຈແຮງ. ບໍ່ເຄີຍໄດ້ຫຼາຍປານນີ້ຈັກເທື່ອ. ບໍ່ເຄີຍໄດ້ຫຼາຍປານນີ້ຈັກເທື່ອ. ໂອເຄ ໂອເຄ ຊິເອົາໄປຊື້ຫຍັງ ອ້າຍຖາມກ່ອນເອົາ. ກໍບໍ່ຮູ້ ມີແຕ່ໃຫ້ແມ່. ມີແຕ່ໃຫ້ແມ່ໄວ້. ໂດຍ. ໃຫ້ແມ່ເກັບໄວ້ເວລາຈຳເປັນ ຫຼືວ່າເປັນໄຂ້ໄດ້ປ່ວຍຈັ່ງຊີ້ ໂຕຮ້ອນກະ ບາງເທື່ອກໍນ້ອງບໍ່ແມ່ນເຮົາກະພໍໄດ້ຊື້ຢາ. ພໍໄດ້ຊື້ຢາຊື້ເຂົ້າ. ອ້າວ ມີແຕ່ ມີອ້າຍໃຈດີທ່ານໜຶ່ງເດີ ເງິນກໍບໍ່ແມ່ນເງິນອ້າຍດອກ. ໂດຍ. ເພິ່ນຝາກເງິນມາໃຫ້ເຈົ້າເດີຫຼ້າເດີ. ໂດຍ. ເພິ່ນຊື່ວ່າອ້າຍເສົາ. ໂດຍ. ໂດຍ. ອ້າຍເສົາເພິ່ນຢູ່ຝັ່ງໄທເດີ. ໂດຍ. ເປັນອ້າຍໃຈດີຈາກປະເທດໄທ. ໂດຍ. ຊື່ວ່າອ້າຍເສົາ ຝາກເງິນມາໃຫ້ເຈົ້າ 1,500 ບາດ. ອ້າຍແລກມາເປັນເງິນກີບໃຫ້ ມັນໄດ້ຢູ່ 900,000 ເກືອບໆລ້ານໜຶ່ງ. ໂດຍ. ມັນບໍ່ພໍ ອ້າຍກໍເລີຍເອົາເງິນອ້າຍຕື່ມໃຫ້ ໃຫ້ມັນເປັນລ້ານໜຶ່ງເດີ. ໂດຍ. ແລ້ວເອົາມາມອບໃຫ້ເຈົ້າ. ໂດຍ. ສຸດແລ້ວແຕ່ເຈົ້າຊິໃຊ້ຊິຈ່າຍເດີ. ໂດຍ. ເຈົ້າຊິໃຊ້ຊິຈ່າຍຫຍັງກໍສຸດແລ້ວແຕ່. ໂດຍ. ເອົາເກັບໄວ້ເດີນ້ອງເດີ. ໂດຍ. ດີໃຈເນາະ. ໂດຍ ດີໃຈແຮງ. ໂອເຄ ເງິນກ້ອນແລກເດີນີ້ທີ່ໄດ້ຮັບ. ໂດຍ. ໂອເຄ ມີແຕ່ຂອບມົກຂອບໃຈອ້າຍເພິ່ນ ບັດນີ້ຈັກໜ່ອຍອ້າຍຊິໄປປະແລ້ວ. ອ້າຍວ່າຊື່ແນວໃດ ອ້າຍເພິ່ນນະ? ອ້າຍເສົາ. ອ້າຍເສົາ. ຢູ່ທາງຝັ່ງໄທເດີ. ເອົາ ເວົ້າໂລດ ເບິ່ງກ້ອງອ້າຍ. ໂດຍ. ຂອບຄຸນຂອບໃຈທາງອ້າຍເສົາເດີ ທີ່ຝາກເງິນມາໃຫ້ນ້ອງ. ໂດຍ. ຂໍໃຫ້ເດີນທາງປອດໄພ. ໂດຍ. ໄປໃສມາໃສກະຂໍໃຫ້ມີແຕ່ຄົນຮັກຄົນແພງ. ໂດຍ. ຂໍໃຫ້ລ່ຳຂໍໃຫ້ລວຍ ຈັບຫຍັງເຮັດຫຍັງກະຂໍໃຫ້ເປັນເງິນເປັນທອງ. ໂດຍ. ຂໍໃຫ້ສຸຂະພາບແຂງແຮງ ສາທຸ. ສາທຸເດີ. ເວົ້າໃຫ້ອ້າຍອີກ. ໄດ້ ເອົາ ເວົ້າມາ ເວົ້າມາ. ຂອບຄຸນຂອບໃຈທາງອ້າຍລີເດີ ໂດຍ. ທີ່ໃຫ້ເງິນນ້ອງນຳ. ໂດຍ. ຂໍໃຫ້ເດີນທາງໄປໃສມາໃສກະຂໍໃຫ້ປອດໄພເດີ ຂໍໃຫ້ຄົນຮັກຄົນແພງ ຂໍໃຫ້ ໂດຍ ລ່ຳໆລວຍໆ ຂໍໃຫ້ຈັບຫຍັງເຮັດຫຍັງກະຂໍໃຫ້ເປັນເງິນເປັນທອງ ຂໍໃຫ້ສຸຂະພາບແຂງແຮງ ສາທຸ. ສາທຸ. ໂອເຄ ເອົາເງິນອອກ ເອົາກະດາດມາໃຫ້ອ້າຍ. ໂອເຄ. ໂຕໃດ? ໂຕນີ້ນຳບໍ່? ເອົາມາເບິດຫັ້ນແຫຼະ. ເອົາຫໍ່ໄວ້ກໍໄດ້ ເອົາແຕ່ໂຕນີ້ກໍໄດ້ ເອົາແຕ່ໂຕນີ້ກໍໄດ້ ເອົາແຕ່ໂຕເກັບໄວ້. ໂອເຄ ເອົາມາ. ໂອເຄ ເອົາໄວ້ໃຊ້ໄວ້ຈ່າຍເດີນ້ອງເດີ. ໂດຍ. ເອົາມາມອບໃຫ້. ດີໃຈນຳແລ້ວ. ໄດ້ເງິນໃຊ້. ໄປປະເດີ ຢູ່ດີມີແຮງ ຍ້ອນວ່າທາງອ້າຍໆເພິ່ນຢາກຂຶ້ນມາຫາ ໂດຍ ອີກເດີ ຂອບໃຈ ເພິ່ນຖ້າຢູ່ຫຼາຍຄົນ. ຂອບໃຈ. ໂດຍ. ຢູ່ດີມີແຮງ ໂຊກໝານ ລ່ຳລວຍປີໃໝ່ເດີ ນ້ອງປັອບເດີ. ຄືກັນ. ໂອເຄ ບາຍບາຍ. ໄປ ໂອເຄ ພີ່ນ້ອງ ບ່າວລີຂໍໂຕເດີນທາງກ່ອນ. ບາດນີ້ມີແຕ່ເອົາເງິນມາເຊີໄພໃຫ້ນາງປັອບເພິ່ນ ເພິ່ນກໍ ໂອ້ ດີໃຈຫຼາຍ ໄດ້ຮັບເງິນກ້ອນແລກວ່າຊັ້ນ ເງິນ 1 ລ້ານກີບ ຫຼືວ່າເປັນເງິນເຄິ່ງເດືອນຂອງນ້ອງເລີຍ ທີ່ນ້ອງ ຖ້ານ້ອງທຳງານກໍເພິ່ນຊິໄດ້ຮັບ. ຂອບມົກຂອບໃຈຫຼາຍໆ ທາງອ້າຍເສົາຢູ່ທາງຝັ່ງໄທ ໃຫ້ເພິ່ນຢູ່ດີມີແຮງ ໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍ ປາດຖະໜາສິ່ງໃດໃຫ້ອ້າຍໄດ້ສິ່ງນັ້ນ ສົມຄວາມມຸ່ງມາດປາດຖະໜາ ໃຫ້ຖືກຫວຍລວຍເບີເນາະ ໃຫ້ຢູ່ດີມີແຮງ ໃຫ້ເຮັງໆປັງໆ ສຸຂະພາບເຂັ້ມແຂງໄດ້ເດີ. ໄປກ່ອນ ຕິດຕາມເຄສນ້ອງປັອບໃນຕອນຕໍ່ໄປ. ສະບາຍດີພີ່ນ້ອງ. ໂອເຄ.